ຊີວິດສ່ວນທີ່ເປັນຮ່າງກາຍນີ້ ກໍບໍ່ແມ່ນຂອງເຮົາອີກ ເປັນຂອງຢືມ. ຊີວິດເປັນຂອງຢືມ ເຮົາຢືມມາຈາກທຳມະຊາດ, ຢືມຈາກດິນ, ຈາກນ້ຳ, ຈາກລົມ, ຈາກໄຟ, ກໍ່ກຳເນີດເກີດມາເປັນຮ່າງກາຍ. ໝົດເວລາກໍຕ້ອງຄືນໃຫ້ເຂົາ. ດິນເອົາຄືນໃຫ້ດິນ, ນ້ຳຄືນໃຫ້ນ້ຳ, ລົມຄືນໃຫ້ລົມ, ໄຟຄືນໃຫ້ໄຟ. ແຕ່ວ່າຊີວິດສ່ວນທີ່ເປັນຈິດໃຈ, ຈິດວິນຍານ ກໍຕ້ອງເດີນທາງຕໍ່, ເດີນທາງຕໍ່ໄປໃນວັດຕະສົງສານ. ໄປໃສລະ? ບໍ່ຮູ້. ໄປສູ່ອະບາຍກໍໄດ້, ນະລົກ